खबर मो पाखे नाई बापार ठिकाना जानी माटा भी पर करी चली दुनिया रे मु एका एका बंचीबी केमिति चलो हम समस्त संग रही मर जीवा चलो अरे नहीं रे तू सेमिति काई कहूछ तो लंबा भविष्य तो पड़ीची लंबा जीवन पड़ीची सब मो भाग्यर दशमा अरे तो लंबा भविष्य तो अछि लंबा जीवन पड़ीची तो पाई बाबू तुम बाट अलगा आउ आम बाट अलगा बाबू से अलगा अलगा बाट को कोन जोड़ी गोटे बाट कोले हेंतानी ए मां तो भाग्य सहित मो भाग्य चंदी मनतानी ओडीर भाई होबो कोन मते
ସୁଯୋଗ ମିଳନ୍ତାନି। ମାନେ ଆରେ ମୁଁ କଣ ତମର ପୁଅ ହେଇପାରନ୍ତିନି? ତୁ କଣ କହିବାକୁ ଚାହୁଁଛୁ ରେ? ମୁଁ ସତ କହୁଛି ଦୁନିଆରେ ମୋର କେହି ନାହିଁ। ଯଦି ଆପଣମାନେ ଦୟା କରନ୍ତେ ମୋତେ ମୋ ବାପା ମା ଭଉଣୀ ମିଳିଯାଆନ୍ତେ, ମୁଁ ରୋଜଗାର କରିଥାନ୍ତି, କଣ ପୋଷିଥାନ୍ତି। ବଦଳରେ ମୁଁ କିଛି ଖୋଜିବିନି ବା। ଯଦି ଜୀବନରେ କେବେ ଚାଲୁ ଚାଲୁ ଟିକେ ଥକି ପଡେ ତ କୋଳରେ ଟିକେ ଶୋଇଥାନ୍ତି। ହେ ବାବୁ, ମୁଁ କଣ ତମ ପୁଅ ହେଇପାରିବିନି? ହେ ଭଉଣୀ, ମୁଁ କଣ ତ ଭାଇ ହବା ପାଇଁ ଅଯୋଗ୍ୟ? ହେ ମା, ତୁ କଣ କନେଇଟାକୁ 200 ଦବୁନି? ଏ ପାଗଳା, ଆରେ ତୁ ତ କାନ୍ଦୁଛୁ ଆଉ ଆମକୁ ବି କଷ୍ଟ ଦଉଛୁ। ଆରେ ଧନ, ମୋ କୋଳ